ये देखो तो आसला स्पेशल मांडिया ये मोर स्पेशल मांडिया बढ़िया ये मांडिया अंगूर बादाम खजूरी तो सामने मुझे गोटे गिलास नांदी बगुली आनी हाँ पीब नांदी बगुली एमा टे पी लो एमा ये देखो नांदी बगुली टे पी टे थोड़ा मीठा ला टे क्या लगे बढ़िया आटे पीब पीऊ ना मामा गुड मॉर्निंग फ्रेंड्स तो स्वागत कर गोटे नवा ब्लॉग को तो आज हूँ संडे तो संडे रे आमर ये रोषे चलती डाली आठी मामा रेडी हो गले आम एक्चुअली जाऊँ आज कड़ी बुध पार्क जाऊँ कहीं बहुत दिन है मामा को पार्क आड़े बुलाबुली करने कहीं संडे तो सही पार्क को बहुत छोट छोट पिला से आसते खेलने तो ताको से नहीं बुलाबुली करके आनी फिर फ्रेश भी लगे आ तार आज ट्यूशन भी छुट्टी अच्छी आमर इंग्लीश भी केते कंप्लीट हो गलानी मैं रीड कर सारे टे रीड कर कोर्स 1 2 तार कंप्लीट हो गलानी तो ताको बुलाबुली कले हुए तो तार टे माने माइंडटा टे भल रमती छुआ पिला तो माइंड भल रहे जमीक गोटे बुलाबुली करने नहीं जाऊँगी आमर बेबी ये आमर सब सकाल कम सब चलचे कौन कर देखी यहाँ आमर साग तुड़ा है पड़िया तो ये साग देख अच्छी सजना कखारू आउ की साग मिक्स साग ना ई पड़िया साग ना आ कौ साग यार टे अन कह एपटे कह अन एटा कौ साग ताले कह कौटू आनी भारी से सीना सजनाटा बाड़ी आसचे आ कखाटा बाड़ी आसचे से जो आर सागटा ये कला कला देखा से कौटा हाँ तो देखो आमर रविवार डाली को साग रोषे हो रात को नॉनवेज करदे अच्छा ठीक अच्छे आम सब फैन सब ये सब टे शो पड़ू राति भोर भोर 4टारू ये उठा उठी करदे है फैनटा भी है तो मुझे मामा को लेकिन जाली पार्क हाँ नहीं कौन कर अरे यार मैंने पार्क भर आसी आम एंट्री कले मामा तुम सब सांग गुरा देख ये सब खेलुंट ये देखो पार्क सब मामार छोट छोट सांग मैंने सब खेलुंट तुम सांग मैंने हाँ हाँ तुम सांग तुम बढ़िया छोट छोट पिला हाँ जा कौड़ी खेल हे से दोड़ी फाँका चल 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 दोड़ी पके चल अरे ये कि दोड़ी खेला एमती एमती कौन खेल देखो मामा दोड़ी खेला एमती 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 अरे एमती आग पछ पेल दे है झोलू बाटे झोलू बापाने खाई बोलो तो मामा ये खेल दौड़ी मुझे जाऊँ सर पार्क टे एक्सरसाइज जो जिन एक्सरसाइज कर देगी आसबि है दौड़ी खेल है एक्सरसाइज कर कौन है तो क्या आसले जा खेलु भल लगुनि खेलिया को तुम सांग गुरा केते सब खेलुंट हैंड एक्सरसाइज हो मोर राउंडिंग राउंडिंग बुल राइट साइड लेफ्ट साइड तो मैंने पार्क एक्सरसाइज हो गला मामा ए दौड़ी हिं खेलुची स्टाइल केमती देख पार्क तो दौड़ी खेल सर नहीं
ଖାଲି ଦୋଳି ହିଁ ଖେଳୁଛ ଆଉ କିଛି ଖେଳୁନ ସେପଟେ ଖେଳିଲ ସବୁ ତାପରେ ସେଇ ଦୋଳିରେ ଆଉ ଏଇଠି ଏଇଠି ଖେଳିଲ ତ ଯିବା ଚାଲ ସିଆଡ଼େ ଯାଇକି ମାଛ ଦେଖି ଦେଖି ଯିବା ମାଛ ଦେଖିବାକୁ ଯିବା ଧୀରେ ଧୀରେ ପଡ଼ିବା ଚପଲ ପିନ୍ଧ କେତେ ବଡ଼ ଡଙ୍ଗା ଆମେ ଏଇଥର ଡଙ୍ଗାରେ ଏମିତିଆ ଡଙ୍ଗା ଗୋଟେ ବନେଇକି ଯିବା ଆମେ ଡଙ୍ଗା ବସାଇ ଯାଇଥିଲେ ନା ମନେ ଅଛି କୋଉଠି ଯାଇଥିଲେ କୋଉଠି ଯାଇଥିଲେ ମନେ ନାହିଁ ଲିଙ୍ଗରାଜ ମନ୍ଦିର ଯାଇଥିଲେ ବିନ୍ଦୁସାଗର ଲିଙ୍ଗରାଜ ମନ୍ଦିର ବିନ୍ଦୁସାଗର ହେଲା କ'ଣ ହଁ ହାତ ଭାଙ୍ଗିଥିଲା ତମର ସେତେବେଳେ ହଉ ଏବେ ଯିବା ହାରି ଘରକୁ ହଁ ତ ସାଙ୍ଗମାନେ ଏବେ ପାର୍କରୁ ବାହାରକୁ ଯାଉଛନ୍ତି ଘରକୁ ଆଉ କେତେ ବହୁତ ବୁଲିଲେ ତ କ'ଣ ଖାଇବ କି ମାମା କହୁଛି ମୋ ପାଇଁ ଗୋଟେ କ'ଣ ଗୋଟେ କିଣିଦିଅ ମାନେ କ'ଣ କିଣିଦିଅ ତାର କିଛି ନାଁ ନାହିଁ କିନ୍ତୁ ଯାହା ବି ହେଲେ ଗୋଟେ କିଣିଦିଅ ନା କ'ଣ କିଣିବ ନାଁ କହୁନ କ'ଣ ଖାଇବ କୁହ କ'ଣ ଖାଇବ କହିଲେ ନାଁ ତ କହିଲେ ଚାଲ ଦେଖ ଏପଟେ ଆସୁନ ସେଇଠି କିଣିବ ନା ଏଇଠି ଏଇଠି ଥଣ୍ଡା ବା ତମକୁ ଥଣ୍ଡା ହେଉଛି ବା ଥଣ୍ଡା କିଣନି ଥଣ୍ଡା କିଣନି ଆଉ କ'ଣ ଏଇଟା ଚକୋଲେଟ୍ ହଉ ତ ଏଇଠି ହେଲ୍ଥ ପାଇଁ ଭଲ ମାଣ୍ଡିଆ ମାଣ୍ଡିଆ ଗୋଟେ ଏଇ ଦେଖନ୍ତୁ ଆସିଲା ସ୍ପେଶାଲ ମାଣ୍ଡିଆ ଏଇଟା ଆମର ସ୍ପେଶାଲ ମାଣ୍ଡିଆ ବଢ଼ିଆ ଏଥିରେ ଏ ମାଣ୍ଡିଆରେ ଅଙ୍ଗୁର ବାଦାମ ଖଜୁରୀ ଇତ୍ୟାଦି ଇତ୍ୟାଦି ପଡ଼ୁଛି ଆଉ ଗୁଡ଼ ଚକୋଲେଟ୍ ଖାଇଲ ତ ସାମାନ୍ୟ ମୁଁ ଟିକେ ଏବେ ଆଉ ଗୋଟେ ଗ୍ଲାସ୍ ନାଣ୍ଡି ବଗୁଲି ଆଣିଛି ଏଠି ହଁ ପିଇବ ନାଣ୍ଡି ବଗୁଲି ଏମା ଟିକେ ପିଇଲ ଏମା ଏଇଟା ଦେଖନ୍ତୁ ନାଣ୍ଡି ବଗୁଲି ଟିକେ ପିଇଲ ଟିକେ ଧର ମିଠା ନ ଟିକେ କେମିତି ଲାଗିଲା ବଢ଼ିଆ ଆଟେ ପିଇବ ପିଉନଥିଲା ମାମା ତମକୁ ଖାଲି ଚକୋଲେଟ୍ ଭଲ ଆଉ ନାଇଁ ତ ସାମାନ୍ୟ ଏବେ ପାର୍କରୁ ବାହାରକୁ ଆସିଲେ ହେରି ଆଉ ଯାହା ଯେଉଁ ପିଇବାର ଥିଲା ତ ପିଇଲୁ ସେଠି ବହୁତ 3-4ଟା ଜିନିଷ ବିକ୍ରି ହୁଏ ଯେମିତିକି ମିକ୍ସ ଗୋଟେ ମୁଁ ଗୋଟେ ମିକ୍ସ ପିଇଲି ଛତୁଆ ଆଉ ଗୋଟେ ଓଟ୍ସ ଆଉ ଗୋଟେ କି ମାଣ୍ଡିଆ ଯାଉ ନା ଏମିତି ଛତୁଆ ଯାଉ ଗୋଟେ ବିକ୍ରି ହୁଏ ତ ହେଲ୍ଦି ଜିନିଷ ଗୋଟେ ଗ୍ଲାସ୍ 20 ଟଙ୍କା ପଡ଼େ ଆଉ ଦେଖନ୍ତୁ ପାର୍କ ପାଖରେ ଏଇଠି ଗୋଟେ କ'ଣ ଅଛି ମାମା ଏଇଟା ଦେଖ ଏଇଟା କ'ଣ ଜାଣିପାରିଲ ଏବେ ଜାଣିପାରିଲ ଏଇଟା କ'ଣ କହନ୍ତି ପିଜୁଳି ନୁହଁ ହଁ ଠିକ୍ କହିଛ ତ ଦେଖନ୍ତୁ ଏଇଠି ଛୋଟ ଛୋଟ ଡାଳିମ୍ବ ଫଳିଛି କଞ୍ଚା ତ ଏଇଟା ତ ବେଶୀ ପାଚିଲେ କି ରହୁନଥିବ ମୁଁ ଜାଣିଛି କାରଣ ସାଇଡ଼୍ରେ ଅଛି କିନ୍ତୁ ଏଗୁলো ଏବେ କଞ୍ଚା ଅଛି ତ କେତେଟା ଫଳିଛି 1 2 3 4 5 6ଟା ସେପଟେ ଗୋଟେ ପଡ଼ିଛି ଆଉ ଏଠି 7ଟା ସେପଟେ ଗୋଟେ 8ଟା 8-10ଟା ଭଳିଆ ଫଳିଛି ଡାଳିମ୍ବ ତ ସାଙ୍ଗମାନେ ଆଜିର ଏଇ ପାର୍କ ଭିୟୁଟା ଆପଣଙ୍କୁ କେମିତି ଲାଗିଲା କମେଣ୍ଟରେ କହିବେ ଭଲ ଲାଗିଥିବ ଯଦି ଲାଇକ୍ କରିବେ ଚ୍ୟାନେଲ୍ ନୂଆ ଆସିଥିବ ସବସ୍କ୍ରାଇବ୍ କରିବେ ତୁମ ତ ଦେଖ ଜୟ ଜଗନ୍ନାଥ ଟାଟା।